ฮะฉันได้เลยอ่ะฮะได้เลยอ่ะได้เลยอ่ะบออ๋อมาบูพาลูลาเลยฮะมาเนี่ยมาตั้งเงี้ยที่อะไรแล้วก็รู้เจนเนสุดขอลาพี่อ๋อหวยมาล่ะนี่เอ้ยหวยมาว่าสิอ๋อเอ้ยหวยมาสุดยอดเลยจะมาพี่อ่ะนะโอ้ฮ่ามีเลยกันแหละฮ่ามีเลยจะเราใส่เวลาอยู่กองกองกองเลยจะเป็นคนชอบเราแล้วแกผ่านอะไรไปบ้างไหมจังหวะยาวเนี่ยลิมีกองกี่สัตว์ขนาดจ้ะชอบแต่เลี้ยงดึงยินสุดแล้วก็เลี้ยงดึงยินไปบ่ใช่ป่ะเลยโอ้ใจหนาจีบ่ะใส่ใจอยู่นะพี่มาใจเด็ดลงอยู่มอบลิแล็ปท็อปใจเด็ดกาลาสัตว์เอาอยู่จริงนะแล้วลงใช่ป่ะลงอยู่เลยก็ได้ป่ะทีนี้จุ๊มาเนี่ยเลยเว็บโซ่งเพชรไปแล้วลาๆป่ะเว็บเปียนเอาเว็บน้องเอาเนาะเว็บอ่ะเว็บสกาวไปเยอะมั้ยเนาะเอาไปอีนี่ๆก็ไปมาชิดตะเลยอ่ะอะกูโดคัสตอมเมอร์ขอลาไปได้ด้วยชิดตะเลยอ่ะพวยก็เราไปอ่ะเนี่ยดิเว้ยเฮ้ยบ่ถูกด่าบ่ได้ไปอ่ะมาเลยเอ๊ะซะมาเปียแลนซ์เราดูซ่าๆไล่ไปเนาะรู้ป่าวมันก้าวมาดิรู้ป่าวเฮ้ยฉันเราเนี่ยบ่ามาซ่าดิโหดๆเราก็ซ่าไม่รู้บ่ป่าวหึบ่ป่าวไม่เอาดิเนาะโอเคมาแต่แต่มาแต่แต่กูอยู่ไล่ได้อารมณ์หมดใจอ่ะล่ะใช่ป่ะเนี่ยแล็ปท็อปอะไรอ๋อจนว่าไซมาดิโลไปပြောနေじゃမလို့ပါဟာစိတ်မရှိပါလေเนาะအကျဲ့ရလားကျိုက်ပါရှင်ကျမလည်းစိတ်တန်းကြွေးထားပဲပြီးတော့ကိုနေသူကတော့ဘက်ကလည်းစိတ်ရှင်လက်ရှင်နဲ့ရှင်းပြထားပဲကျိုက်ပါတယ်စိတ်တန်းကြွေးဈေးနှုန်းနဲ့ပတ်သက်လို့ရတော့ဗျာဘာမှမပူနဲ့เนาะတခြားဆိုင်နဲ့အခုမေးကြည့်လိုက်ကျွန်တော်တို့ဆိုင်ကများနေစီရမယ်ရှင်းအောင်စိတ်ချများနေစီရဟဲ့ဟိုမများစီရဘူးဆိုတာကိုပြောတာပါစိတ်ကလို့ကြည့်ရလို့ကြောက်ကြည့်ပါတယ်တက်လျာတငယ်ချင်းဆိုဟုတ်တယ်မလားအော်တက်လျာဟိုမာဇာရှိရထပ်မအောင်တော့မာထားရနည်းနည်းနဲနေလားမသိဘူးမနေပါဘူးဟိုတလောက်ပဲတော်ပြီအခုလိုလိုက်စားရအောင်လေအရန်ဟိုစိတ်ထဲမှာတမျိုးကြီးပဲဟုတ်ဘာဖြစ်လို့လဲခင်ဗျာအော် laptop လေးတလုံးဝယ်ဖို့လိုက်ဖို့တဲ့ဟာကိုဒီလိုနေတဲ့ဆိုင်နဲ့အက်ခံတယ်ဆိုတော့စိတ်ထဲမှာအနာပေါ့ပြောလို့ပါလားရင်တက်လျာတစ်ဝက်ရှင်းမယ်လေအော်အကုန်ရှင်းလားရှင်းအော်မဟုတ်ဘူးကျွန်တော်အကုန်ရှင်းမယ်လို့ဟိုစိတ်ထဲမှာလွတ်လွတ်လပ်ပေါ့ပါပါရင်းနီးနီးပေါ့ဗျာနော်မတက်ကြည့်ပြောပါဦးတကယ်ရေဟုတ်တာပဲနေရတာဆောက်ပြောတာအားနာစေအေးဟုတ်မတက်လဲလဲလဲမလဲကြိတ်ကြိတ်တာမနော်ကြည့်လေးတည်းလေအော်တော်ပြီလေတော်ပါပြီဟိုခုနကမာပြီးသွားပြီပဲပြေစုံပါလေရောင်လို့ကြည့်မိလိုက်တာအော်အားမနာနဲ့နော်စားလေအော်မရောက်သေးဘူး sorry